ብኩም ሓይሳም ወሓይሳት መታብለትና ምን ተለፍዝዮን ኤርትርያ ሰላመቼ ዲብ እቀድም፣ እግል እለ ሰዓት እለ ለዳለ አክባር አርእኩም። ሰልፍ አርእስ አክባር። ሄኖክ ሙሉብርሃን ዲብ ታሪክ ብድረ ዐጀለት አፍሪቃ ምዕራፍ ሐዲስ ከስተ። ዲብ ሙዲርየት ሐልሐል ሕርያን መመቅርሐት ሽቁል ትሰርገለ። መዳርስ ካልኣይት ደረጀት እቅሊም ምግብ ንቃጥ ሰኒ ለሰጀለው ደረሳህን አትናየተ። ስሎቫክያ እግል ዩክረይን ወሱክ ሰዳይት ዐስከርየት እግል ቲደ መቅደረት ክም አለበ ሐበረት። አሜሪካ እግል ስዑድያ ወኢማራት ጥዉር አጽዋር እግል ተአዝበ ዲበን ክምታ ተሐበረ። ዲብ ብራዚል እበ ጀሬት ብቆት ነድ ድባዕ ዝያድ 22 ሚልዮን ሄክታር ነዳ። ተፋሲል ለአክባር። ፕሮፌሽናል መትባድራይ ነፈር ወጠንያይ ፈሪቅ ዐጀለት ኤርትርያ ሄኖክ ሙሉብርሃን ዮም እተ ለገብአ ናይ ኤሊት ብድራ ጽርግያ እብ 3 ሳዐት 46 ደቂቀት ወ21 ሳንየት እንደ አትመመ፣ እግል ሳልሳይት ትሉሉይ ሖል ፈዳብ ናይ አፍሪቅያ እንደ ገብአ፣ ዲብ ታሪክ ብድራ ዐጀለት አፍሪቃ ምዕራፍ ሐዲስ ከስተ። ሄኖክ እትላ ዐውተ እላ ለበጽሐ፣ ምስል መትባድረት ናይ ፈሪቁ 90 ምእታይት ናይላ 154.4 ኪሎ ሜትር ለገልበባ ወ94 መትባድረት ምን 16 ደውለት ለሻርከው ዲቡ ብድረ፣ ዲብ ሐን መራቀበቶም እንደ ወደው ሐቆላ ወዐለው፣ ዲብ ደንጎባተ ለገብአ ብድረ፣ እበ ለአርአያ በቃዐት ውቅልቱ ለተዐወተ። ሻምፕዮን አፍሪቃ ሰነት 2024 ሄኖክ ሙሉብርሃን ሐቆለ ተዐወተ፣ ምስል ወሳይል እዕላም እተ ለወደያ ሙቃበለት ሐጫር እትሊ ብድረ እግል ልትዐወት ካፊ መዳሊት ክምሰል ወደ፣ ፈሪቁ ህዬ ዲብ ዐውቴሁ ዶር ክምሰል ዐለ እግሉ እንደ ሸርሐ፣ ለወደወ እግሉ ስዳይት እንደ ሐመደ፣ ዐውቴሁ እግል ሕሽመቶም ትበረዐያ። እትሊ ብድረ ዲብ ናይ ተሐት 23 ሰነት ነፈር ወጠንያይ ፈሪቅ ኤርትርያ ሚልክያስ ማእከለ ካልኣይ ተርቲብ እንደ ጸብጠ፣ ጃእዘት ወርቅ መዳልየት ረክበ። እብሊ ህዬ ምን 9 ኦክቶበር ገብእ ለአስመነ ለትፈናተ ናይ አዋልድ አንሳት ወውላድ ተብዕን ብድረ ሻምፕዮን አፍሪቃ ሰነት 2024፣ ቀደም እለ ስስ ደሀብ ለጸብጠ 14 መዳልየት ሓፍዝ ለጸንሐ ወጠንያይ ፈሪቅ ኤርትርያ እብ መዳልየት ሰቡዕ ደሀብ፣ ሐምስ ወርቅ ወአርበዕ ነሐስ ሰልፋይ እንደ ገብአ ብድራሁ አትመመ። ወጠንያይ ፈሪቅ ኤርትርያ ዲብ እሊ ናይ ተንዚም ኤሊት በህለት አወላይት ደረጀት ወተሐት 26 ሰነት ብድረ ጽርግያ ናይ ውላድ ወተብዕን እብ ሄኖክ ሙሉብርሃን፣ ሚልክያስ ማእከለ፣ ጳውሎስ ክፍሎም፣ ናታን መድሃኔ፣ ዳንዮም ፍጹም ብርሃን፣ ሄብሮን ብርሃኔ፣ ሜሮን ተሾመ ወኑር አሕመድ ዐብዱልወሃብ ለትወከለ ዐለ። ምስል ናዲ ካዛኪስታን አስታና ልትባደር ነፈር ወጠንያይ ፈሪቅ ኤርትርያ ሄኖክ ሙሉብርሃን፣ እት ሰነት 2022 ዲብ ሸርም አልሼክ መስር ክምሰልሁመ፣ ዲብ ሰነት 2023 ዲብ አክራ ጋና እተ ለገብአ ብድራታት ሻምፕዮን አፍሪቃ ሰልፋይ እንደ ፈግረ ለትወቀለ ዐውቴ ክምሰል አምጸአ ለልትዘከር ቱ። ወጠንያይ ፈሪቅ እግል አትናየቶት ምን ለትፈናተ ምድን ኬንያ ወኡጋንዳ ዲብ መዲነት ኤልዶሬት ለትጀምዐው፣ ዲብ ለትፈናተ ዕምር ለልትረከቦ ኤርትርይን ባንዴረት ኤርትርያ እንደ ጸብጠው፣ ወእብ ስስዒት እግለ ብድረ ነያረት ወጠምጠም ሃይባሙን ክምሰል አስመነው፣ ወሳይል እዕላም መትዐጃበን ወሐምዴሀን ሸርሐያ። ዲበ ሙዲርየት ሐልሐል እዳረት ደዋይሕ ፈንሸበኩ ገበይ አለቡ ወእንረኩበት ምን 1 እስክ 3 ኦክቶበር ሕርያናት መመቅርሐት ሽቁል ትሰርገላ። ለሕርያን እግለ እብ ሓለት ዓፍየት ምን ሽቅሎም ለትገሰው እግል በደሎት ክምሰል ገብአ ሙዲር ሙዲርየት ሐልሐል አሰይድ ግርማጽዮን አብርሃ ሐበራ። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ዲብላ ሙዲርየት አሰይድ ሱሌማን ዑመር ህዬ፣ ቀደም እላ አንዝመት ለሕርያን ለከስስ ሐብሬ ሐቆ ለሀበ፣ ዲብ መደት ሕርያን ለትርኤት መሻረከት ሐመዳ። መሻርከት እብ ጀህቶም፣ ሐዳይስ ለተሐረው ወመመቅርሐት ሽቁል ወቀይ መስኡልየት ክቡድ ለለረፍዕ ክምሰልቱ እንደ ፈህመው፣ እብ መስኡልየት ውቅል ወመቅደረት ምህነት እግል ልምርሑ ወልክዶሙ ተሐሰበ። ዲብ አቅሊም ምግብ ለህለያ መዳርስ ካልኣይት ደረጀት እምበሃራ ወምግባይት ደረጀት ሐድነት፣ ዲብ ወጠንያይ እምትሓን ካልኣይት ደረጀት ወምግባይት ደረጀት ናይ ሰነት ድራሰት 2023/24 ንቃጥ ሰኒ ለሰጀለው ደረሳህን፣ እት ዮም 13 ኦክቶበር ጀዋእዝ ሀበያ። መድረሰት ካልኣይት ደረጀት እምበሃራ፣ ሰለስ ወምኑ ወለዓል ንቃጥ ለሰጀለው 10 አዋልድ አንሳት ለልትረከበ ዲቦም፣ 18 ነፈር፣ 36ይት ደውረት ክድመት ወጠን ደረሳህን ጀዋእዝ ዲብ ለሀይባ፣ ሙዲርላ መድረሰት መምህር ብርሃነ አነንያ፣ እሊ እብ ደረጀት መድረሰት ካልእ ኢነቱ ለተሀየበ ጀዋእዝ እግል ዕዉታም፣ እግል ለሔሰት ፍገሪት ጅህዶም እግል ለአተርዶ መስኡልየት ለለረፍዕ እግላ እግሎም ላተሉ ሄኒ ለተአትናይት ክምሰል ተሐበረ። መስኡል ፈርዕ ተዕሊም እቅሊም ምግብ መምህር በላይ ሀብተጋብር እብ ጀህቱ፣ ደረሰ እብሊ ፍገሪት እንዴ ኢልትሀመሎ፣ እግለ ለትወቀለት ዐውቴ ጅሁዳቶም እግል ሊደው፣ ዋልዴን ሄኒ ዲብ ድራሰት ለወዱ ፊራሮ እብ ለትወቀለ እግል ልሽቀው ዲቡ ትፋና። መድረሰት ካልኣይት ደረጀት እምበሃራ ዲብ ወጠንያይ እምትሓን ምን ለአሻረከቶም 283 ደረሳይ፣ 71 ናይ ድግሪ፣ 100 ሄኒ ናይ ዲፕሎማ ንቃጥ አምጸው። እትለ አምዕል ለሃ መድረሰት ምግባይት ደረጀት ሐድነት ዲብ ወጠንያይ እምትሓን ሳምናይ ፈስል ምን 84 እስክ 96 ንቃጥ ለአምጸው 20 አዋልድ አንሳት ለልትረከበ ዲቦም 33 ደረሰ ጀዋእዝ ሀበት። ሙዲር ለመድረሰት መምህር ዳንኤል ሀብተ እተ አስመዐያ ከሊመት፣ ዐደድ ሐሊፍ ደረሰ ቀደም ሐምስ ሰነት 69 ምእታይት ለዐለ፣ እትላ ለሐልፈት ሰነት ድራሰት ዲብ ዝያድ 80 ምእታይት ክምሰል ትወቀለ ሐበረ። ቃይድ ፖሊስ እቅሊም ምግብ ሌተና ኮሎኔል ግርማይ ገብረሚካኤል ዮም 13 ኦክቶበር ዲብ አስመረ እግል አንፋር መሕበር ጸማይም ዲብ ዳፍዖት ጀራይም ለረከዘ መሓደራት ሀበ። ለመሓደራት ዲብ ዓም ወራታት ፖሊስ፣ ዛህረት ጀራይም ወዐገብ ለለአተልዩ መሻክል፣ ራትዕ አብሳር ራዐዮት ወመራቀበት ዓኢላት እግል አጀኒተን፣ ክምሰልሁመ ዲብ ልትወራረስ መጽእ ለሀላ ፈዓልየት ሰኔት ወሕስር እግል ለአተላሌ ለልብል ዲቡ ለረከዛቱ። ሌተና ኮሎኔል ግርማይ፣ ፖሊስ ሙጅተማዕ ለአሻርክ አምን፣ ሰላም ወመስኩበት እግል አድመኖት፣ መቅደረት አዳሙ ወአላት ሽቅሉ እንደ ነዘመ ከድም ክምሰል ሀላ እንደ ወደሐ፣ እትለ ሐልፈ ስዕ ወርሕ እት እቅሊም ምግብ እብ ዓመት 1799 ጀሪመት ወ6188 ዐገብ ክምሰል ሰጀለ እብ ተፍሲር ቀደመ። ፈዛዐት ወፈሀም ሸዐብ ዲብ ቃኑን ዳፍዖት ጀራይም እግል ወቀሎትመ፣ ዝያድ 87,000 መዋጥን ለሻረከው ዲቡ 174 እጅትማዓት ክምሰል ትነዘመ እንደ ሸርሐ፣ እሊ ምስል አንፋር መሕበር ጸማይም ለገብአ እጅትማዕ ፍንቱይ ወምህም ክምሰልቱ አፍሀመ። መስኡል መሕበር ወጠን ጸማይም እቅሊም ምግብ አሰይድ ዳንኤል ገብረማርያም እብ ጀህቱ፣ ጸማይም ምስል ለቦም ቱ ጠቢዐታይ መጋብሀት ፈህሞም ዲብ ቃኑን ወንዛም ሕዱድ ሰበት ሀለ፣ እብ ትሉሉይ አትፋዝዖት እግል ልትነዘም አትፋቀዳ። መሻርከት ህዬ ቃኑን እበ ለከስስ ዲብ ወሳይል እዕላም ለቀርበ በርናምጅ አትፋዝዖት እግል ጸማይም ዲብ ወግም ለአታ እግል ልግባእ ሐቆ ለአትፋና፣ ለረክበው መሓደረት ዲብ ስነኖም እግል ለሓሉፋ ወመሻረከቶም ዲብ ዳፍዖት ጀራይም እግል ትትወቀል ለቦም ቱ መዳሊት አከዳ። መክተብ መሕበር ሙደርሲን ዲብ ሙዲርየት ባርንቱ ወራታት ደሪስ ወአድረሶት እብ ኩሉ እትጃሁ እግል አተረዶት ሙደርሲን እብ ነሻጥ እግል ልሽቀው እት ዮም 6 ኦክቶበር ዲብ ባርንቱ እተ ለገብአ እጅትማዕ መትፋቀድ ቀደመ። መስኡል መክተብ መምህር ተስፋልደት ዘረማርያም እተ ለቀደመዩ ሸርሕ ሙደርሲን ሓይሳም መትባድረት ወደረሰ እግል አፍረዮት ለወዱ ጅህድ እብ ለሔሰት እግል ልክደሞ ዲቡ ደረጀት በቃዐቶም እግል ወቀሎት ህዬ ፊራሮ እግል ትግበእ ትፋና። መስኡል ፈርዕ ተዕሊም እቅሊም ጋሽ በርካ መምህር መሐመድ ዐሊ እብራሂም እብ ጀህቱ፣ አድረሶት ናይ ለመጽእ አብካት አጀኒት ወጠን ሱረት ለልሐድግ ምህነት ክቡድ ክምሰልቱ እንደ አሸረ፣ ዲብ ዳይመት ወደማነት ለበ ደረጀት እግል ልብጽሖ ዶር ስቡል መዳርስ ምህም ክምሰልቱ አው ናይ ሙደርሲን ምህም ክምሰልቱ አፍሀመ። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ጋሽ በርካ ሰፊር መሕሙድ ዐሊ ጃብረ ወሙዲር ዓም ቅስም ከደማት እጅትማዕየት አሰይድ ፍራንኮ ኩባባ ሄኒ፣ ምህነት አድረሶት ለተአረፍዖ መስኡልየት ሐቆ ለሸርሐው ሙደርሲን ቅድረቶም እግል ልጠውሮ ለገብእ ጅህድ እግል ልተረድ አትፋቀደው። ለእብ መናሰበት እድንያይት አምዕል ሙደርሲን ለገብአ እጅትማዕ ብድረ ማዕሉማት ዓመ ወዕፈ ዓዳት ለከምክም ዐለ። ኸበር እስትሽሃድ። ዲብ ሸሪከት ሙሰ ዐሊ እግል ብንየት ተሕትየት ወዐማር መስኡል ፈርዕ ሙፋር ለዐለ አው ናይ መዋሰላት ለዐለ ገዲም ሙናድል ዐንደ ብርሃን ሀብተ ጋብር እያሱ፣ እት ዮም 12 ኦክቶበር ዲብ 70 ሰነት ዕምሩ እብ ብቆት መኪነት አስተሽሀዳ። ዲብ ሰነት 1974 ዲብ ተናዚም ንዳል ተሕሪር ኤሪትርያ ለትነዘመ ወእት ሰነት 1986 ዲብ ጀብሀት ሸዕብየት ተሕሪር ኤሪትርያ ለትነዘመ ሙናድል ዐንደ ብርሃን፣ ዲብ መደት ንዳል እግል ሕርየት ዲብ ኮሚሽን ብናእ ሐቆ ሕርየት ሄኒ ዲብ ሸሪከት ብድሆ ብናእ ዓም ወሸሪከት ሙሰ ዐሊ እግል ብንየት አብያት ወዐማር እብ ለትፈናተ ሰልጠት እግል ሸዕቡ ወወጠኑ እብ መትሰባል ለከድመ ምሒርባይ ቱ። ሸሂድ ሙናድል ዐንደ ብርሃን ሀብተ ጋብር በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም 13 ኦክቶበር ሰር ምዕል ዲብ መቅበረት ምሔርበት አስመረ ተመት። ሸሪከት ሙሰ ዐሊ እግል ብንየት አብያት ወዐማር እብ እስትሽሃድ ገዲም ነፈራ ዐንደ ብርሃን ሀብተ ጋብር ለትሰማየ ሐዘን ዲብ ሸርሕ እግል ዓኢለቱ መልያም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም መተቅብለትና ዲብ አክባር ካርጅ እግል ንሕለፍ። ስሎቫኪያ ሰዳይት ዐስከርየት እግል ቲደ ክምሰል ኢትቀድር አትአመረት። ስሎቫኪያ እግል ዩክሬን ወሱክ ሰዳይት ዐስከርየት እግል ቲደ መቅደረት ክምሰል አበ ሕብርት ህሌት። ወዚር ካርጅየት ስሎቫኪያ ጁራድ ብላናር እት ዮም 12 ኦክቶበር ምስል ሰብ መዝ ጀርመን ዲብ መዲነት በርሊን እተ ለወደዩ ህድግ፣ መክዘን አጽዋር ደውለቱ ክምሰል ፈደ እንደ አሸረ፣ ወሱክ ሰዳይት እግል ትንደእ ስታት ልግበእ ወመቅደረት ክምሰል አለባ ወደሐ። ምናተ ዲብ መጃል አዳም እግል ዩክሬን ለትወድያ ሰዳይት ክምሰል ተአተላሊ ሕቡር ሀላ። ስሎቫኪያ እግል ዩክሬን ጣይራት ወድድ ሚሳይላት ለከምክም ገዚፍ ሰዳይት ዐስከርየት ዲብ ወድያ ምን ላለጸንሐ ድወል አዕዳእ ኔቶ ሐቴ ተ። ስሎቫኪያ ሌጠ እንዴ ኢትገብእ፣ ብዕዳት ብዝሓት ድወል ሙዳቅ ጸሓይ እግል ዩክሬን ወድያ ለህለያ ሰዳይት ዐስከርየት ምን ለዐል መቅደረት እንዴ ትገብእ መጽእ ክምሰል ህሌት ለዲብ ለሐብራ ጻንሓት ተን። አሜሪካ እግል ስዑድያ ወኢማራት እብ ዓመት ዐውል 2.2 ቢልዮን ዶላር ጥዉር ሚሳይላት ለከምክም ጽዋር እግል ተአዝበ ዲበን ክምሰል ተሐበረት። ሀደፍለ ስታት ሐዲስ አሜሪካ ምስል ድወል ለጸንሐ እግለ ዕላቀት ዐስከርየት እግል አተረዶት ክምሰልቱ መክተብ ድፋዕ ፔንታጎን ሐበረ። ለስታት መቅደረት ዐስከርየት ስዑድያ ወኢማራት እግል አተረዶት ሴድያይ ክምሰልቱመ ተሐበረ። ዲብ ሰነት 2023 ብዝሐ ዝበ ጽዋር አሜሪካ ምስል ናይ ሰነት 2022 ዲብ ልትረኤ እብ ዝያድ ሰር ክምሰል ዐባ ለሐበረው ተቃሪር፣ ለዐደድ እትለ ሰነት ጎና ዝያድ እግል ልትወቀል ክምሰል ቀድር ጌሞ። እብ አሳስ ለተቅሪር አሜሪካ እተ ለሐልፈት ሰነት 238 ቢልዮን ዶላር ለዐውሉ ጽዋር ክምሰል አዝቤት፣ ለዐባ ምኑ ሄኒ ዲብ ዩክሬን ለአተጃሀ ክምሰል ዐላ ልትአመር ቱ። ፖላንድ፣ ጀርመን፣ ቡልጋርያ፣ ሪፓብሊክ ቼክ አው ጅምሁርየት ቼክ፣ ግብለት ኮርያ፣ አውስትራልያ ወጃፓንመ ምን ለዝቤ ገዚፍ ለወድያ ክምሰልተን ዲብለ ተቅሪር ሽሩሕ ሀላ። ዲብ ብራዚል እተ ለሐልፈ ስዕ ወርሕ እበ ለጀሬት ብቆት ነድ ድባዕ ዝያድ 22 ሚልዮን ሄክታር ክምሰል ነዳ ተቃሪር ሐበረው። ለሰርተ አራዲ 2.6 ምእታይት ምን ዓም ክፋል ብራዚል ለጸበጥ ክምሰልቱ ተቃሪር ሸርሖ። እብለተ ለሐልፈ 4 ሰነት ዲብ ብራዚል ምን ለጀሬት እለ ለትሸበ ብቆት ለደቀበ ክምሰልቱ ለተሐበረ ነድ ድባዕ፣ እተ ለሐልፈ ወርሕ ሰብተምበር ሌጠ ዝያድ 10.6 ሚልዮን ሄክታር ክምሰል ነደ ተሐበረ። ሐፋነት ጀው ለአትሌቱ ብቆት ነድ ድባዕ፣ ዲብ ፋይሕ ክፋል ዓለምና ናይ አዳም፣ ሙምተለካት ወናይ ድዋር ከሳር ለአጀረ ክምሰል ሀላ ተቃሪር ለሐብሮ። ከግድም ሐይሳም ወሐይሳት መተቅብለትና እግል ለሰዓት ለለዳለ አክባር ቀበት ዐድ ወካርጅ ዲብላ ትማም ህሌና መታብዐትኩም ዲብ ሐምድ። አርእስ አክባር እንደ ቀረእኮ እግል እሳረሕ ምንኩም። ሄኖክ ሙሉብርሃን ዲብ ታሪክ ብድረ ዐጀለት አፍሪቃ ምዕራፍ ሐዲስ ከስታ። ዲብ ሙዲርየት ሐልሐል ሕርያን መመቅርሐት ሽቁል ሰርገላ። መዳርስ ካልኣይ ደረጀት አቅሊም ምግብ ንቃጥ ሰኒ ለሰጀለው ደረሳ ናትናየት። ስሎቫኪያ እግል ዩክሬን ወሱክ ሰዳይት ዐስከርየት እግል ቲደ መቅደረት ክምሰል አለባ ሐበረት። አሜሪካ እግል ስዑድያ ወኢማራት ጥዉር ጽዋር እግል ተአዝበ ዲበን ክምታ ሐበረት። ዲብ ብራዚል እበ ለጀረ ብቆት ነድ ድባዕ ዝያድ 22 ሚልዮን ሄክታር ነዳ። ደሐን መየው።